अरे कुंडिया रे केतबेले जाए शोइबु कि रे लाज नाही अलजिया फोन धरी टिपु टिपु शोइब संध्या हाउ हाउ निद लगिबा बाबू को संध्या बेले शोइबे 9टा बेले उठिबे खाई देइकिरी पुणी बाबू पळेबे बिछना को फोन टिपियाकू बाप तो अंबानी गोटा फोन किणी देइछि मासकु मास बालांस पकई दउछि आ पुअर आउ काई संकोच आसब कि मु टिपिबि ना अरे अपदार्थ उठिबु ना नाई आज जदि एबे न उठिबु तोर दिन को मोर दिने कौन कहलु मत कसाल हालो अलाजुक अपदार्थ अकर्मा मुह को टिके शरम लगुनि कहला गेला करी कौ खुशी रे तते गेला करी रे चारि थर फेल हेलुणु मैट्रिक परीक्षा रे तू कौन आउ सिटु उठी पारिबु सेई स्कूल रे बुढ़ा हबु लास्ट को बागर करिबि सेई स्कूल रे तो पिला छुआ पढ़िया जाई तू भी सेई स्कूल रे थिबु रे अपदार्थ नाम तू दी चार थर पास कलुणु तो से कहबी हे आम कुंडिया जाऊँ पास कर थर मिठा बांटिबी अलाजुक अलजिया लज्जा नहीं तो छी ଦେଇଥିଲି ସେ ବାନା ପୁଅ କୁ ମୁଁ ମିଠେଇ ଦେଇଥିଲି କେତେ ଜଣକୁ କେତେ ଜିନିଷ ଦେଇଥିଲି କହିଥିଲି ମତେ କପି ଦବ ବୋଲି ହେଲେ କଣ ହବ ସେ ଯୋଉ ସିସିଟିଭି ଲାଗିଲା ଆଉ କଣ ମୁଁ କପି କରିପାରେ ନା ଏଇଥରକ ଜାଣିଲି ପଢିବି ଆଉ ଯାଉ ମତେ ତ ଫୋନ ଦେଇଛ ଗୋଟେ କରିଦେଇଛ ମୁଁ ଅନଲାଇନ କ୍ଲାସ କରୁଛି ଏଥର ଭଲ ହବ ନା ରେଜଲ୍ଟ हाँ हाँ रे अलाजुक जाऊ तो ऑनलाइन क्लास करुचु मु दिन राति देखुनी ऑनलाइन क्लास कथा कही घरे बहुचु मुह बुलाई दउचु कांथ आडू रखिकिरी सियाडे फोन टिपिबू से फ्री फायर खेलिबू कोउडी पबजी खेलिबू भल भल तो गेम खेलुचु आउ पाठ केतेबेले पढुचु रे अलाजुक बापा तमे जानिनो मु पढुची बा ଆଉ ଗୋଟା କଥା ବାପା ଜାଣିଲଣି ଏଥରକ ଯା ପାସ୍ କରିଥାନ୍ତି ଏଥରକ ସବୁ ବାହାରୁ କ୍ୱେଶ୍ଚିନ୍ ଆଇଥିଲା ମୁଁ କେମିତି କରିଥାନ୍ତି हाँ हाँ बाहर तो आकाशरू गलिथिबो आकाशरू गलिथिबो म पिला गुडा सब केमिति कोन परीक्षा देले सी कोन आउ सब पास करले तू एकुडिया परीक्षा देथिलु ना ବାପା ତମେ ବୁଝିପାରୁନା ଆଉ ସତରେ ଆଇଥିଲା ବାହାରୁ ଆଉ ମୁଁ ସେଠି ମ୍ୟାଡାମକୁ ବି କହିଦେଲି ଏଇ ଯୋଉ ଆମର ନାହାନ୍ତି ନୁଖୁରୀ ମ୍ୟାଡାମ ସେଇ ତାଙ୍କୁ କହିଥିଲି ମୁଁ କହିଲି ଆଉ ମ୍ୟାଡାମ ଆମର କଣ ଇଏ ବାହାରୁ କ୍ୱେଶ୍ଚିନ୍ ଆଇଛି ମୁଁ ତ କାଇଁ ଖୋଜିଲି ମନ ପକଉଛି ବହିରେ କୋଉଠି ତ
ନାରେ ଅପଦାର୍ଥ ତତେ ପୂଜା କରିବି। ତତେ ଏଥରକ କହି ଦଉଛି, ଯଦି ଏଥର ତୁ ପାସ ନ କରୁ ତତେ ବାହାଘର କରେଇଦେବି, ସତ କହୁଛି। ବାପାଲୋ, ମୁଁ ତ ଏଇଆ ହିଁ ଚାହୁଁଛି। ତମେ ଯଦି ମୋ ବାନୁରୀ ସହିତ ମୋର ବାହାଘର କରିଦିଅନ୍ତ, ମୁଁ କେଡ଼େ ଖୁସି ନଅନ୍ତି। ଦେଖିବ ବାବା, ତମେ ଯଦି କହିଲଣି ବାହା ହେବା କଥା, ମୁଁ ଏଥରକ ବି ଫେଲ୍ ହେବି, ନିହାତି ଫେଲ୍ ହେବି। ଦେଖିବ ରୁହ। ମାଲୋ ମାଲୋ ବାପା ଶୁଣିଦବ ଲୋ। ଏ ବାପା, ବାପାଲୋ, ଗେଲା ବାପାଲୋ। ବାପା, ମୁଁ ଯଦି ଏଥର ଫେଲ୍ ହୁଏ, ତମେ କାହା ସହିତ ବାହାଘର କରିବ? କହୁନ ଟିକେ, କହୁନ। ଇଲୋ ବୋଇଲୋ ମାରିଦେଲେ ଲୋ ବାପା, ମାରିଦେଲେ ଲୋ ବାପା। ମୁଁ ଆଉ କହିବିନି ଏମିତି, ମୁଁ ଏଥର ପାସ୍ କରିବି ଲୋ ବାପାଲୋ, ଛାଡ଼ିଦେଲ ବାପାଲୋ। ତତେ ଛାଡ଼ିଦେବି ଅପଦାର୍ଥ କୁଳାଙ୍ଗାର। ତୁ କେମିତି ଜନ୍ମ ହେଲୁ ରେ କୁଳାଙ୍ଗାର? ମୋ ନାଁ ବୁଡ଼େଇ ଦେଲୁ ରେ କୁଳାଙ୍ଗାର। କେମିତି କଣ ଜନ୍ମ ହେଲୁ?